ሰላመትነ ትከበቶ ትረይም ወክሩም ደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አክባር ቀድም እግልኩም። ወክማ ልሙድ ህዬ ሰልፍ ለዐባይ አርእሱም። ዮም እባ ለገብአ ፍሑስ 24 ምዋጥን እብ ኮሮና ቫይረስ ክም ሐመው እኩድ ሀላ። እት ሕፍዘት ማይ ወትርበት ተረት መጅተማዕ እግል ትትወቀል ሊቃት ቀደመት። እዳረት አቅሊም ዐንሰበ መዓወነት መአሰሳት እት ሽቅል ምህመት ክምሰልታ ሸርሐት። ፈረንሳ ዮም አስክ ዩክሬን ገዛፍ መርከብ ሐርብ ክም ለአከት ልትሸረሕ ሀላ። ዲብ ናይጄርያ ዲብ ዐነድር ብትሮል እብላ ጀረ ነድህ ዲብ መምተለካት ከሳር ጀረ። ምስንዮት ዲፕሎማስየት ወእቅትሳድ ሩስያ ወቻይና ተዐበ ክም ህሌት ተአመረ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዮም ዲብ መራክዝ ክልኩል ወፍሑስ አቅሊም ምግብ እባ ለገብአ ናይ ላቦራቶሪ ፍሑስ 24 ምዋጥን ኮሮና ቫይረስ ክም ሐመው እኩድ ሀላ። እቶም ሐምስ ምን መርከዝ ክልኩል፣ 19 ሄነ ምን መራክዝ ፍሑስ እት ገብኦ፣ ዕንዋኖም ሰለስ ምን ጎዳይፍ፣ ክልኦት ምን ከርስ መዲነት፣ ክልኦት ምን ቀሐውታ፣ ክምሰልሁመ ኦር-ኦሮት ምን አልፎርማዮ፣ ጸጸራት፣ አርበዐት አስመረ፣ ሰረጀካ፣ ፓራዱባ፣ ፓራዲዞ፣ ዐዲ አበይቶ፣ ዕዳጋ ሐሙስ፣ ሰምበል፣ ዓላ፣ አውጋሮ ወባርንቶ ቶም። እሊ ክእነ እንደ ሀላ፣ ኮሮና ቫይረስ እንደ ጸንሐ ዲቦም ከዲብ እስብዳልያት አቅሊም ምግብ መርዓየት ሕክምነት ገብእ እግሎም ለጸንሐ ሰብዕ መዋጥን እንደ ሐየው ስሩሓም ሀለው። እብ አሳስ እሊ፣ እብ ዓመት ዕልብ ለኮሮና ቫይረስ ለሐመው መዋጥኒን አስክ እለ ዮም 7853 ባጽሕ ሀላ። 7616 ምን እሎም እንደ ሐየው ለትሳርሐው፣ 72 እብ ሞት ለትፈንተው ወ165 ልሳዕ መርዓየት ሕክምነት ገብእ እግሎም ለህሌት ቶም። ውዛረት ዓፍየት 24 ዲሰምበር ሰነት 2021። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ ስታት ወራታት ዳወየት ሐስያት፣ ሕፍዘት ማይ ወትርበት፣ ሽቅየት ከዛናት ናይሽ ወበራምጃት ሸትል እግል ልትዓወት፣ ተረት ኩሉ መጅተማዕ እግል ትትወቀል ሊቀ ቀደመት። አሰይደ አስመረት እለ ሊቀ ለቀደመት፣ እዳረት አቅሊም ቅብለት በሐር ቀያሕ፣ እት ሰነት 2021 ለሰርገለቱ ወራታት እግል ጌመሞት፣ እት ዮም 21 ወ22 ዲሰምበር ዲብ መዲነት ባጽዕ እተ ለወዴቱ እጅትማዕ ቱ። እተ ተቃሪር፣ ዲብ ረይም ባካት ከደማት ማይ እግል ልትደመን መሻርዕ ብዙሕ ክምሰል ዳላ ወለከርባ ክምሰና፣ እት ሙዴርያት ቅሮራ ወአዶብሐ እግል አዳም ወንዋይ ከዛናት ማይ ወመሽከፍ ወሓይዝ እግል ልትሸቄ ሄነ ታያን ክምሰል ገአት ሐበረ። ዲብ መጃል ሐርስ ዮም ዓመት እበ ዐለት ሕድት ዝላም ከረም፣ አውለት ወቀላቅል፣ 17 ምእታይት ምን አራዲ ጀሪፍ ሌጣ ክምሰል ዘረአ፣ እግል ሐረስቶት ናቅፋ ሕሩይ ዘርእ ሽንራይ፣ እግል ሐረስቶት ግንዳዕ፣ ባጽዕ ወናቅፋ ህይ ሕሩይ ዘርእ በጣጥስ ክምሰል ተህየበ፣ ክምሰልሁመ ምን አቶብያ አስክ ምዴርየት ገልዓሎ ለአተ ዕሽል አንበጣ ዲብ መደረት እንዴ ኢለአጀሬ እብ መዓወነት ሐን መራቀበት ክምሰል አታ ተውድሕ ቀርበ። እግል ናይ ለመድ መጀልበት ዐሳ ተእሂል ልትህየብ ዲብ ሀላ፣ ዲብ ግንራሪብ በሐር ጀዛይር ወሽብህ ጀዛይር ሙዴርያት ገልዓሎ፣ ፈሮ ወደህላክ፣ ዲብ 121 ሄክታር ዕጨይ ሾራ ክምሰል ሸተለ ወዲብ ሓለት ሰኔት ክምሰል ሀላመ ተአመረ። ዲብ መጃል ዓፍየት ለልትህየብ ከደማት እግል ልትጠወር እብ ለትነሰአት መባደረት፣ ዲብ መአሰሳት አላት ጥዉር ክምሰል ዳላ ወመቅደረት አዳም እብ ብዝሐ ወጅንስ ክምሰል ወሰከት፣ ዲብ ዐመልየት ዕንታት፣ መታብዐት ቀደም ውላደት ወክዳማት ውላደት ሸቅል ስርጉል ክምሰል ሸቃ፣ ፍዲት አጀኒት 90 ምእታይት ክምሰል በጽሐ፣ ዛሂረት ሕማም መላርየት ሄነ እብ 29.5 ምእታይት ክምሰል ነቅሳት ሸርሐ። ዲብ ከደማት ተዕሊም ህዬ፣ ጂኦግራፍያይ መካሪት፣ መናበረት ስብክ ወስግም ወመናበረት ለትፈንጠረ ደገጊት እት ሽቅል ደሪስ ወአድረሶት መሻክል ገብእ ሰበት ሀላ፣ እት ሙዴርየት ፈሮ አፍዐበት ወናቅፋ እብ መትዓዋን ሸዐብ ወእዳራት ዘሪበት ወአፍሱል ምህሮ ክምሰል ሸቃ፣ እት ሙዴርያት ፈሮ ገልዓሎ ወአፍዐበት ለህለያ መዳርስ ዲብ ሽብህ ቦርዲን ለልትቀየረ እቡ መጃል እግል ልትከለቅ ሄኒ ፊና ቀርበ። መሻርከት ቀተሪ መታብዐት ውቅል እግል ልግበእ ዲቡ፣ ፊራሮ ሕፍዘት ማይ ወትርበት እብ መጅተማዕ እግል ልትከደም፣ ክምሰልሁመ አሽቃል አስንዮት ብንየት ተሕትየት፣ መአሰሳት ዓፍየት ወተዕሊም እግል ልትሻፈግ ትፋነው። ሓክመት አቅሊም ቅብለት በሐር ቀያሕ እትለ አስመዐታ ናይ መከለሲ ከሊመት ህዬ፣ ስታት ፋግር እግሉ ለጸንሐ በራምጃት ሽቅል፣ ምስል ለዐለ መሓግዝ ወለሳደፈ መታክል እብ አትመጣዋር ሽቅል ሰኒ ክምሰል ሸቀ ሐቆለ አከደት፣ መሻረከት አጀኒት ዲብ ዐገሎ ተዕሊም እግል ትደቀብ ወመሕገዝ ማይ እግል ልርሄ ለልትነሰእ ምስዳራት እግል ልትዓወት አትፋዝዖት ትሩድ እግል ልግባእ ተሐሰበት። እዳረት አቅሊም ዐንሰባ ሽቅል ሰኒ እግል ልትሸቄ ወቀሎት መዓወነት ኩለን መአሰሳት ምህም ክምሰልቱ ምን 20 አስክ 22 ዲሴምበር እትላ ወዴቱ ጌማም ሰነት ሸርሐት። ሓክም እቅሊም ዐንሰባ ሰፊር ዐብደላ ሙሳ እትላ አስመዐያ ከሊመት፣ ለትረከበ ዐውቴታት ምስዳር ገጽ ቀደም ክምሰልቱ እንደ አመና፣ ነዋቅስ እንደ አታመምና፣ ለትመጽእ ሰነት በራምጃት ዐማር እግል ነአሳድር ወጅብ ቤላ። እት አቀርበ ተቃሪር ለትሸቃ በራምጅ ደማነት ለቡ ወራትዕ ከደማት መዋሰላት እግል አከዶት እብ ለትነስአ ምስዳር፣ 66 ኪሎ ሜተር ኸጥ ከረን ሀበሮ፣ 125 ኪሎ ሜተር ኸጥ ከረን ሐጋት ዐድ ዕመር እሊ ለሸብህ ከደማት እግል ልርከብ አትሳናይ ገብእ ዲቡ ክምሰል ሀላ ሸርሐ። ሓለት ዝላም ለኢትነዘመት ሰበት ዐለት ዲብ እተይ ሐርስ ወዐለፍ ንዋይ መሻክል ክም ሀላ ለሸርሐ ለተቅሪር፣ ዕጨይ እግል ረዘቆት ዝያድ ኦሮት ሚልዮን ሸትል ክምሰል ሸተላ፣ መናበረት ሸዐብ እግል አትሓያስ ህዬ ዲብ ተዋብ ደወርህ ወንህብ ክምሰልሁመ ወራታት ንዙም ሐርስ ዓኢለት ለረከዛ በራምጃት ክምሰል ሰርገለ አብርሃ። በራምጃት ሕፍዘት ማይ ወትርበት እበ ከስስ ዝያድ 56,000 ሄክታር አሸረዐት እት አራዲ ሐርስ ልትሸቀ ዲብ ሀላ፣ ዲብ ሐስያት ወቅሎዕ አድብር ሐድ 5,000 ኪሎ ሜትር አሸረዐት ክምሰና፣ እት አድብር ወመሓዛት ህዬ ሐድ 260,000 ምትር ሙካዕብ አክረት ክምሰል ሸቃ ወሰና፣ ዲብ ስስ ደገጊት ከዛናት ናይሽ ልትሸቀ ክም ሀላ፣ ክምሰልሁመ ብዙሕ መሻርዕ ማይ ክምሰል ዳላ ተሐበረ። መሻርከት ዲብ ደንጎበ አትሳናይ ለለአትሐዜን መአሰሳት ተዕሊም ወዓፍየት እህምየት እግል ልትሀየበን፣ ደራይብ አራዲ ወንዋይ ወገበይ ጽብጠቱ እግል ልደቀብ፣ ዲብ ዐቂብ ዕጨይ ሕስር ውቅል እግል ለህሌ፣ እግል ረዘቆት ሕሩይ አዝርዕት አካል እግል ልትወዛዕ፣ በራምጃት ብናእ ወገማል ህዬ፣ ብዝሐ ሕያያም ጠቢዐት እባ ኢለአዘ ገበይ እግል ልትፈዐል ለልብል ወብዕድ አራእ ቀደመው። መሕበር ወጠን አዋልድ አንሳት ኤረትርያ አቅሊም ምግብ አደቀቦት መሻረከት ሸባባት አንሳት እት ሰነት 2022 ምን አግንዳ በራምጁ ክምሰል ሸቀ ዲቡ፣ እት ዮም 22 ወ23 ዲሰምበር እት ለወደዩ ህድግ ሸርሐ። ዲብለ ተቅሪር ወራታት ሰነት 2021 ለቀርበ ዲቡ ጌማም፣ ማሕበራይ እቅትሳድ ሓለት መርዕየት ዓኢላት ላተን አንሳት እግል ወቀሎት እት ሙዴርየት በሪክ እግል 30 አንሳት እብ ተዋብ ደወርህ ተእሂል እንደ ሀባ መትበገሲ ለገብእ እግለን ሰወሲት ክም ወዘዐ፣ ወዲብ ሙዴርየት ጋላ ነፍሐ ሄን እግል 20 አንሳት ተዋብ ንህብ እንደ አድረሳ ዲብ ወራታተን ለሰድየን ቆፎ ክምሰል ሀቤን ለተውዴሕ አከዳ። እምበል እሊ እግል 30 አንሳት እግል መደት ሰለስ ወርሕ ለለአተላሌ እብ ምህነት ነሲጅ ናይ ሙደርሲን ድራሰት ልትሀየብ ክምሰል ሀላመ ተሐበረ። ዲብ መጃል ዓፍየት ህዬ፣ ዲብ መአሰሳት ዓፍየት ለልትፈረጀ እማት ዕልበን እግል ወቀሎት ለገብአ አትፋዝዖት ፍገሪት ሰኒ ክምሰል ትረከበ ምኑ፣ እብ መናሰበት 8 ማርስ እድንያይት አምዕል አንሳት ሄነ፣ 320 ዐሺነት ደም ተበሩዓት ክምሰል ገብአ ትሸርሐ። ዲብ መከለስ ለጌማም መስኡለት መሕበር ወጠን አዋልድ አንሳት ኤረትርያ አቅሊም ምግብ አሰይደ አለም በላይ እተ አስመዐታ ከሊመት፣ አፍረዮት አንሳት እት አካን ሸቅል እግል ልትወቀል፣ ለመድ ድንጉር እግል ሸነኮት፣ ተእሂላት እግል ነዘሞት፣ ክምሰልሁመ ተናዚም እግል አተረዶት፣ እት ለትመጽእ ሰነት እብ ለትወቀለ እግል ልትሸቀ ዲቡ ስታት ጋብእ እግሉ ለሀላ በራምጃት ክምሰልቱ ወደሐተ። ዲብ እዳረት ደዋይሕ እንጉሊት ሙዴርየት ገሉጅ እብ ገበይ ጥውር ለትበኔት መድረሰት መአንብታይት ዲብ ሸቅል ደሪስ ወአድረሶት ዶር ክምሰል ወዴት ሙዲር ለመድረሰት መምህር ስሌማን መሐመድ ሸርሐ። ለመድረሰት ምን ሰነት 2021 እንደ አንበተት ዲብ ናይ ዶሉ ከይማት ከደማት ተህይብ ክም ጸንሐት፣ እሊ ህዬ ዲብ አሽቃል ደሪስ ወአድረሶት መሻክል ከልቅ ክምሰል ጸንሐ ለሐበረ መምህር ስሌማን፣ እብ መዓወነት እዳረት አቅሊም ጋሽ ባርካ ወስካን ሙዴርየት ገሉጅ ለትበነ ሐምስ አፍሱል ተዕሊም ለጸንሐ መሓግዝ ክምሰል አርሀ አብርሀ። ምስል ተማመት ለብናእ አስክ እላ 78 አንሳት ለልትረከበ ዲቦም 205 ደረሳ ድራሰቶም ታብዖ ክም ሀለው ወዕልብ ደረሳ እግል ልወስክ ክምሰል ልትሰአ እንደ ሸርሐ፣ ዋልዴን ምን ዐገሎ ተዕሊም ራይማም ለህለው ብዝሓም አጀኒት አስክ ተዕሊም እግል ለአትፈርሮ ትላከ። ሙዲር እዳረት ደዋይሕ እንጉሊት አሰይድ ዐብዱረሕማን ሕሴን እብ ጀህቱ፣ መድረሰቶም ምን ኸይመት ዲብ ደረጀቱ ለጸብጣ ብናእ ሰበት ተዐዴት አብካት ለፈትሕ ክምሰል ተሐቆለ ሸርሐ፣ ፈርዕ ውዛረት ተዕሊም አቅሊም ጋሽ ባርካ ሙደርሲን እግል ልትወሰኮ እግሎም ተሐሰበ። እት ምዴርየት ዐዲ ኳላ መዓያ ለአሳሱ በራምጃት ነዳፈት ድዋር እግል ልሰርገል ለለዐዴ ሕማማት እግል ልትከረዕ እብ ለትወቀለት ደረጀት ልትሸቀ ዲቡ ክም ሀላ፣ ዲብ እዳራት ደዋይሕ ዐድ ሽሬታይ ወገዛ መደባይ እት ለገብአት ዓደት አወጆት ድዋር ነዲፍ ትሸርሐ። ዲብ መክተብ ውዛረት ዓፍየት ለምዴርየት መስኡል ነዳፈት ድዋር አሰይድ ሳምሶም ተስፋማርያም፣ ስጁል ለሀለ ዐውቴታት ፍገሪት ፈዛዐት ክምሰልቱ እንደ ሐበረ፣ ለበርናምጅ ዲብ ኩለን ደገጊት ክማ ለተሐዘ እግል ልትዓወት፣ እዳሪን ድዋራት ወለትከስሰን መአሰሳት ዶሮም እግል ለዓቡ ትፋነ። መስኡል ውሕደት ክዳማት እጅትማዕየት ሙዴርየት ዐዲ ኻላ አሰይድ ሳሙኤል በየነ እብ ጀህቱ፣ ምን 106 ደገጊት ለሙዴርየት 82 እግላ ስታት እብ ተማመት ዲብ ፍዕል ለአውዐላ እት ህለያ፣ ሰማን ደገጊት ዲብ ደረጀት አድሐሮት ክም በጽሐያ ለተርፈያ ሄኔ እት ሽቅል ክምሰል ህለያ ሐበራ። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ፍንጌ ሩስያ ወሕልፍ ኔቶ ለትከለቀ መሻክል ዐስከርየት ዝያድ ልትከየለም ዲባ ለሀለ እቱ ወቀት፣ ፈረንሳ ዮም 24 ዲሴምበር አስክ ዩክሬን ገዛፍ መርከብ ሐርብ ክምሰል ለአከት ሸርሐ። ለሀደፍ እሙር ምንማ ኢኮን፣ ምስለ አክልቀት ለህሌት ሓለት ዐስከርየት ለልትጻበጥ እግል ልግባእ ክም ቀድር ላኪን፣ መሐለሊን ጌማም ናይመ ለሀይቦ። ኔቶ እግል ዩክሬን ጽዋር ገዚፍ ዲብ ለአትዓንድቃ እግለ ክሉቅ ለህለ መሻክል ዐስከርየት ከየልሙ ክም ሀላታ ሩስያ ሸክወታ ለትቀድም። እበ ወራታት ለትቀጸበት ሩስያ፣ ዲብ ኤሮጳ ምግባይ መሳፈት ጽዋር ኒኩሌር እግል ትወትድ ክምሰል ትቀድርመ ቀደም እላ ሕዝርታ። ሩስያ ለሓለት እብ ገበይ ሰላም ሐል እግል ትርከብ አስክ ኔቶ ለቀደመቱ ይማም፣ አስክ እላ በሊስ ራክበት እቱ ክምሰል ይሀሌቱ ለተሐብር። ዮም 24 ዲሴምበር ዲብ ናይጄርያ ዲብ ዐነድር ብትሮል እብ ለጀራ ብቆት ነድ ዲብ መምተለካት ከሳር ክምሰል ጀራ ተአመረ። ሰበብ ናይላ ዲብ መዲነት ሌጎስ ለጀራ ብቆት አስክ እላ ምንመ ኢትወደሐ፣ ምስል ዘማተ ብትሮል ለልትጻበጥ ክምሰል ገብአ ላኪን ናይ ቅሩብ መተቅብለት ጌማሞም ሃይባም ህለው። ዲብ ናይጄርያ ምስል ዘማተ ለልትጻበጥ ዲብ ዐነድር ብትሮል እብ ወጣት እብ ለጀረ ብቆት ነድ አርወሐት ብዝሓም አንፋር ክምሰል ትበዴቱ ተቃሪር ለልአፍህም። ናይጄርያ እብ አርዛቃት ብትሮል ርዝቅት ምንማተ፣ እብ ሰበብ አትባዳይ ሐድ 90 ምእታይት ምን ሸዐባ እተይ ብትሮል ክምሰል ልትጸበር ልትሸረሕ። ምስንዮት ዲፕሎማስየት እቅትሳድ ሩስያ ወቻይና ዝያድ ብዕድ ወቅት ዲባ ለትወቀለት ደረጀቱ ባጽሕ ክምሰል ሀላ፣ ርኢስ ቭላድሚር ፑቲን ማለ 23 ዲሴምበር እግል ወሳእል እዕላም ዐዱ ዲባ ሀበዩ ናይ ሰነት ሸርሕ ሐበረ። ክልኢተን ለድወል እብ ፍንቱይ ዲብ መጃላት ተጃረት፣ ጣቀት፣ ኒውክሌስ፣ ቴክኖሎጂ ወፍሑስ ፈዳእ ሰኒ ክምሰል አሳደረያመ አፍሀመ። ቻይና እትሊ ወቀት እሊ ለዐቤት በዐል ሸራከት ተጃረት ሩስያ ክምሰልታ ለሸርሐ ርኢስ ፑቲን፣ ናይ ሰነት መትባዳል ተጃረት ክልኢተን ለድወል ዝያድ 100 ቢልዮን ዶላር ባጽሕ ክምሰል ሀላመ ሐበረ። ልክና እንደ እንቱ፣ አሜሪካ ወሽርከታ ዲብ ጅግራ ኦሎምፒክ ቤጂን ዲፕሎማሲይን ክም ኢነድአ ሰበት ሐበረያ፣ አተላላይ ናይለ ቻይና እግል አቀጸቦት ወድያሁ ለህለያ ሐረካት ክምሰልቱ ርኢስ ቭላዲሚር ፑቲን ሸክወቱ ቀደመ። ርኢስ ፑቲን እትላ መጽእ ወርሕ ፌብራይር ለገብእ እድንየይት መናሰበት ርያደት እብ ገጽ እግል ሻርክ ክምሰልቱ ቀደም እላ ሕቡር ክምሰል ዐላ ልትፈቀድ። አሜሪካ፣ ብሪጣንያ፣ ከነዳ፣ አውስትራልያ ዲብ ኦሎምፒክ ቤጂን ዲፕሎማሲይን ክምሰል ኢነድአ ሻርሓት ክምሰል ዐለያመ ልትፈቀድ። እበ ቀራር ለትቀጸበት ቻይና እትለን ድወል በሊስ ክምሰል ትነስእ እታ ወቅት ለህይ ክምሰል ሐበረት ልትአመር። አርእስ ለአክባር እብ ድግማን። ዮም እባ ለገብአ ፍሑስ 24 ምዋጥን እብ ኮሮና ቫይረስ ክም ሐመው እኩድ ሀላ። እት ሕፍዘት ማይ ወትርበት ተረት መጅተማዕ እግል ትትወቀል ሊካት ቀደመት። እዳረት አቅሊም ዐንሰባ መዓወነት መአሰሳት እት ሸቅል ምህመት ክምሰልታ አከደት። ፈረንሳ ዮም አሰክ ዩክረይን ገዛፍ መርከብ ሐርብ ክምሰል ለአከት ሸርሐ። ዲብ ናይጄርያ ዲብ ዐነድር ብትሮል እባ ጀራ ነድ ዲብ መምተለካት ከሳር ጀራ። ምስንዮት ዲፕሎማስየት ወእቅትሳድ ሩስያ ወቻይና ተዐበ ክምሰል ህሌት ተአመረ። ሓይሳም መተቅብለትና አክባር እብ ዓመት እትላ ቱማም ህሌና፣ ምስላ ታርፍ ለህላ።